ຍັບໃນສະໜາມລົບ, ຖະຫຼົ່ມຍັບໃນໄຄຣເມຍ, ຖະຫຼົ່ມຍັບໃນມົສກູຕ່າງໆອ້ອມ ຄືດັ່ງແຕ່ກ່ອນນັ້ນແຫຼະ, ລົບແບບສາຍໃຍແມງມຸມ. ແລ້ວບັກທອງລຸນທີ່ເປັນລູກຫອກຂອງປູຕິນນີ້ ຄິດໜັກ, ສົ່ງທະຫານໄປ ບໍ່ເອົາກັບຄືນມາ. ຕາຍແລ້ວບໍ່ຈັກ, ພີ່ນ້ອງທີ່ໄປຣັດເຊຍນັ້ນນະ ໄປຖາມແດ່ເດີ. ແມ່ນ ນ້ອງທະນະພອນ ແມ່ນ. ຖ້າບໍ່ປ່ຽນແບບນີ້ນະ, ແບບຜູກຂາດແບບນີ້ນະ, ໄປບໍ່ລອດ. ຄືນ້ອງທະນະພອນເຂົ້າໃຈນະ, ແຕ່ອ້າຍບໍ່ໄດ້ໄປດີເທວຂະໜາດນັ້ນ. ໃຫ້ຄິດເອົາ, ຄົນສ່ວນໃຫຍ່ເປັນຫຍັງຈັ່ງບໍ່ໄດ້? ປະຊາທິປະໄຕມັນຕ້ອງຄົນສ່ວນໃຫຍ່ຕັດສິນໃຈວ່າຢາກເຮັດຈັ່ງໃດນະ. ເປັນຫຍັງຈັ່ງຖືກຜູກຂາດມາຕະຫຼອດ? ເປັນຫຍັງຈັ່ງປ່ຽນແປງບໍ່ໄດ້? ເພາະຄົນພວກນັ້ນເອົາທຶນມາຖະຫຼົ່ມຄົນ, ສ້າງຄົນເປັນກຸ່ມເປັນກ້ອນໃຫ້ປະເຊີນໜ້າກັນ. ຕັ້ງແຄ້ມສູ້ກັນນະ. ເອົາລະ, ຫວັງວ່າຄົງເຂົ້າໃຈ. ບາດນີ້ຢູເຄຣນ, ໃນເມື່ອຢູເຄຣນຕັດສິນໃຈສູ້ເດັດດ່ຽວເດັດຂາດ, ຣັດເຊຍຈະໃຊ້ນິວເຄລຍໄໝ? ຈະໃຊ້ຕັກຕິໂກນິວເຄລຍໄໝ? ຖາມວ່າກ້າໄໝລະ? ກ້າບໍ່ລະ? ເຢຍລະມັນເອົາຈິງ, ຝຣັ່ງເສດເອົາຈິງ, ອັງກິດເອົາຈິງ, ອາເມລິກາ ເຂົາປ່ຽນທາງໄດ້ງ່າຍໆເດ້ ອາເມລິກາເດ້. ເຂົາຈະປ່ຽນໄປທາງໃດ? ເຂົາກໍປ່ຽນໄປທາງໂລກເສລີນັ້ນແຫຼະ. ເຖິງຕອນນີ້ເຂົາບີບໃຫ້ລະ ຢູໂຣບນັ້ນຕ້ອງລວມຕົວກັນ, ນາໂຕ້ປະຊຸມກັນ, ຜົນອອກມາກໍຄືແບບນັ້ນ. ສະພາຂອງອາເມລິກາ ທັງສະພາສູງ ສະພາຕ່ຳ 60-80 ລວມກັນ ບີບໂດນັລ ທຣຳ ໃຫ້ບີບຣັດເຊຍ. ໂດນັລ ທຣຳ ອອກມາບອກວ່າ ຂ້ອຍບໍ່ຮູ້ ເປັນຫຍັງຢູເຄຣນຈັ່ງເຮັດແບບນີ້, ຂ້ອຍບໍ່ຮູ້, ເຂົາບໍ່ໄດ້ລາຍງານຂ້ອຍ. ເອົ້າ, ຢູເຄຣນຊິໄປລາຍງານຈັ່ງໃດ? ເຈົ້າຫາກວ່າຢູເຄຣນບໍ່ມີໄພ້, ບໍ່ມີຄາດຫຼິ້ນແລ້ວ. ເອົ້າ, ຢູເຄຣນມີໝາກແອັດ, ມີສາມໝາກຝຣັ່ງເຖົ້າຢູ່ນຳໂຕເອງ. ໝາກແອັດ, ສາມໝາກແອັດຢູ່ໃນມື, ສາມໝາກຝຣັ່ງຢູ່ໃນມື, ເກກິນທັງເວັນທັງຄືນກໍໄດ້. ແຕ່ຍັງບໍ່ທັນໄດ້ໃຊ້ໝາກຝຣັ່ງເຖົ້າກັບສາມໝາກແອັດ. ເອົາໝາກເກົ້າໂຊກໍໄດ້ແຫຼະ, ເອົາເກົ້າແຕ້ມໂຊກິນນະ. ອີຕາທຳເວົ້າວ່າ ເຈົ້າບໍ່ມີໄພ້ໃນມື. ຢູເຄຣນຕອນນີ້ກໍເອົາໄພ້ຂຶ້ນມາແລ້ວວ່າ ບອກມີ ມີ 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 ມີ. ເຊເລັນສກີບອກມີ ມີ ມີ. ຢູເຄຣນບອກວ່າມີ ມີ ເຮັດໃຫ້ເບິ່ງດູ. ມີ ເຮັດໃຫ້ເບິ່ງດູ. ຢູເຄຣນກໍໂຊໃຫ້ດູວ່າມີໄພ້ໃນມື, ເຮັດໃນສິ່ງທີ່ໄມ່ຄວນຈະທຳໄມ່ໄດ້, ເປັນໄປໄມ່ໄດ້, ທຳໃນສິ່ງທີ່ເປັນໄປໄມ່ໄດ້, impossible, impossible mission, spider web mission ນີ້ ແລ້ວໄປທຳລາຍຂົວເຄິກລະຫວ່າງໄຄຣເມຍ ປອກເກົ້າບໍ? ໃສ່ປອກເກົ້າໄປກ່ອນ. ຣັດເຊຍພະຍາຍາມເຮັດປ້ອງກັນໄວ້ເຕັມເບິດ ກໍຍັງໄປໄດ້. ມັນສິ່ງທີ່ວ່າ ເຂົາທຳໄດ້ຢ່າງໃດ? ນັກຂ່າວຝຣັ່ງເສດກໍອອກມາງຶດຫົວແຕກວ່າ ຢູເຄຣນທຳໄດ້ຢ່າງໃດ? ປະເທດນ້ອຍໆ ຍັງໄປເອົາສູ້ກັບຣັດເຊຍ, ຍັງກ້າສູ້ກັບຣັດເຊຍ. ນີ້ແຫຼະ ໄປກ້າສູ້ກັບຣັດເຊຍ. ໃນເມື່ອວ່າຢູເຄຣນມີເທັກນິກ ມີຕັກຕິກເໜືອກວ່າ ລຸງບໍ່ໄດ້ຢູ່ອາເມລິກາເດີ ຢູ່ແຄນາດາເດີ ຢູ່ມອນທຣຽລເດີ. ດັ່ງນັ້ນ ຢູເຄຣນມີເທັກນິກທີ່ຈະແລກປ່ຽນກັບອາເມລິກາ. ນີ້ພີ່ນ້ອງ ຢູເຄຣນມີຍຸດທະສາດທີ່ໂລກບໍ່ໄດ້ເຮັດ ໂລກບໍ່ໄດ້ຄິດ ໄມ່ຈຳເປັນຕ້ອງເປັນຈຳນວນເຍອະ ເມັ້ນຕົວດຽວສາມາດຕໍ່ຕ້ານສິງໂຕໄດ້ເກົ້າຕົວ 10 ຕົວ ລ້ອມກັດລ້ອມກິນ ແຕ່ກິນໄມ່ໄດ້. ຕົວເມັ້ນ ເມັ້ນຕົວດຽວ ຢູເຄຣນທຳຕົວເອງເປັນເມັ້ນ. ນັ້ນແຫຼະ ເຂົາຕຽມຕົວມາບໍ່ແມ່ນແຕ່ເທົ່ານັ້ນດອກ ເຂົາຕຽມຕົວມາຕັ້ງແຕ່ເລີ່ມຕົ້ນ. ດັ່ງນັ້ນຈຳເປັນ ອາເມລິກາຕ້ອງໄດ້ທົບທວນຄືນໃໝ່ເບິດ ຕ້ອງໄດ້ເບິ່ງການເມືອງ ດູຖູກເຂົາປະເທດນ້ອຍ ດູຖູກວ່າເຂົາຈະສູ້ລົບບໍ່ໄດ້. ສະບາຍດີສົມລິດ. ເມັ້ນໃນຢູໂຣບ ແມ່ນແລ້ວ. ດັ່ງນັ້ນ ຕົວເມັ້ນມັນຊິເອົາຕົວລອດໄດ້ແນວໃດ? ມັນກໍຕ້ອງຂົດເປັ່ງຂົນຕົວເອງໃຫ້ເປັນອາວຸດ. ຢູເຄຣນກໍຕ້ອງຜະລິດອາວຸດດ້ວຍຕົວເອງ ເອົາຄວາມເຂັ້ມແຂງພາຍໃນ. ຣັດເຊຍຈະຊື້ຈ້າງ ຈະຊື້ຈ້າງທະຫານທີ່ເຄີຍເປັນເຊື້ອສາຍຣັດເຊຍ ມີພີ່ນ້ອງໂຕນໄປຣັດເຊຍ ແລະ ຈະເປັນນັກຂ່າວສານ ຈະເປັນຄວາມຂາຍຄວາມລັບເພື່ອໃຫ້ທຳລາຍປະເທດຢູເຄຣນ. ເຂົາກໍຈັບໄດ້ USB ແລ້ວກໍນັກສືບສອດແນມຂອງຣັດເຊຍຈັບໄດ້. ຄົນຢູເຄຣນເຂົາເຂັ້ມແຂງ ຖ້າບໍ່ເຂັ້ມແຂງເຂົາກໍໄປບໍ່ລອດ. ນີ້ແຫຼະພີ່ນ້ອງ ຄົນລາວເຮົານ້ອຍກໍຈິງ ຖ້ານ້ອຍຫຼິ້ນເປັນ ນ້ອຍສະຫຼາດ ນ້ອຍຮູ້ຈັກ ໂອກາດຕອນນີ້ນະ ຂອບໃຈ AI ໃນຕອນນີ້ ອາເມລິກາເປັນປະເທດມະຫາອຳນາດ ຄົນລາວເປັນລ້ານຄົນຢູ່ໃນອາເມລິກາ ມີອຳນາດທາງການເມືອງ ມີອຳນາດຕໍ່ລອງ ມີອຳນາດນຳສະເໜີ ແລະ ມີອຳນາດທາງທຸລະກິດ ແລະ ການເງິນ ມີການສຶກສາ. ປະເທດລາວນີ້ຍັງບໍ່ໄດ້ຕົກຕ່ຳເດ້. ຖ້າລາວປ່ຽນໃຈວ່າ ຜ່ານມາໃນອະດີດເປັນຄວາມຜິດພາດ ເປັນຄວາມລຳອຽງກຽດຊັງ ເປັນຄວາມລຳອຽງ ໄປເຫັນຄົນຕ່າງຊາດດີກວ່າ ເຫັນໃຊ້ໄດ້ດີກວ່າຂອງຕົວເອງ. ນີ້ ຖ້າລາວຄິດໄດ້ ຄົນລາວທັງປະເທດຄິດໄດ້ ຄົນລາວທັງປະເທດຄິດອອກ ເຫັນພີ່ນ້ອງຕົວເອງທີ່ຖືກໃສ່ຫົວໜີນັ້ນ ເປັນຍາດຕົວເອງ. ນີ້ ດັ່ງນັ້ນຕອນນີ້ ຄົນລາວໃນອາເມລິກາ ມີຄວາມສຳຄັນຕໍ່ປະເທດລາວຢ່າງໃດ? ມີຄັບ ມີແນ່ນອນ. ຄົນລາວໃນການາດາເດ ມີຄວາມສຳຄັນຕໍ່ປະເທດລາວຢ່າງໃດ? ມີແນ່ນອນ. ມີອຳນາດເສດຖະກິດ ມີອຳນາດການເມືອງ ມີຄວາມຮູ້ ມີການສຶກສາ ມີປະສົບການ 50 ປີປະສົບການໃນຕ່າງປະເທດ ໄມ່ທຳມະດານະຄັບ. ແລ້ວການເມືອງນ້ຳເນົ່າຂອງ ສປປ ລາວ ຄວນຈະໂລະຖິ້ມແລ້ວນະ. ຂອບພະຄຸນມາກໆ ລາຕີສະຫວັດ. ສຸກສະຫວັດດີເປັນຂອງທ່ານຜູ້ຟັງຜູ້ຊົມທຸກທ່ານ. ຂໍຂອບພະຄຸນທີ່ທ່ານໃຫ້ກຳລັງໃຈມາ ແລະ ຮັບຟັງຮັບຊົມທາງພີ່ນ້ອງຄົນໄທຄົນລາວນະຄັບ. ຂອບພະຄຸນມາກຄັບ. ລາຕີສະຫວັດຄັບ. Good night. Bonne nuit. Merci beaucoup. Thank you. Bye bye. Goodbye. Bon après-midi ລາກ່ອນ. ນອນຫຼັບຝັນດີທຸກຄົນ. ສຸຂະພາບແຂງແຮງທຸກທ່ານເດີ.